ຂົ້າມາສວນແມ່ໃຫຍ່ມາລາກ່ອນພີ່ນ້ອງ ເພິ່ນເອີ້ນມາຫຍັງດອກ. ໂອ້ ເພິ່ນເອົາຜັກບົ້ງມາໃສ່ແລ້ວເດີ. ເປັນໃດແມ່ໃຫຍ່ ປາເຈົ້າບໍ່ໄດ້ຕາຍບໍ່? ຕາຍຫ່າເບິດແລ້ວຈັກ. ຂອງເຮົາຫາກັບພູ ໂຕມັນຕາຍໄປປ່ອຍລົງນຳກັນກັບໂຕເປັນເລີຍ ພູມາສອງໂຕ. ເກືອແລ້ວນີ້ນະ ເກືອແລ້ວ ເກືອແລ້ວພີ່ນ້ອງ. ທາງນີ້ກໍກຳລັງຂົນອິດບລັອກລົງ ຊ່າງກໍມາສົ່ງອິດບລັອກເພິ່ນ. ສະບາຍດີເດີພີ່ນ້ອງ ສະບາຍດີເບິດສູ່ຜູ້ສູ່ຄົນເນາະ. ສະບາຍດີຍາມທ່ຽງພີ່ນ້ອງ. ຮຽກມາທຳໄມ? ຮຽກມາຊ່ວຍໄງ ມາຊ່ວຍກິນໃຊ່ໄໝ? ສະຫວັດດີເຈົ້າ ເຫັນໄໝ ພາສະແລນເພິ່ນ ປາກເພິ່ນສັກສິດ ປາກເພິ່ນສັກສິດນະຈ໊ະ. ສັກສິດອີ່ຫຍັງ? ເພິ່ນບອກວ່າຢາກໄດ້ປາກພາສະແລນມາມຸງ ຕື່ນມາຊະກໍໄດ້. ເອີ ດີໃຈນຳເດີ ພໍ່ໃຫຍ່ຄຳບອນ. ເພິ່ນຈະຖືກລາງວັນທີ 1. ພໍ່ໃຫຍ່ຄຳບອນປາກສັກສິດ. ໄປເມື່ອວານນີ້ຊື້ລອດຕະລີສອງໃບ ເພິ່ນບອກຈະຖືກລາງວັນທີ 1 ຄອຍດູນະ. ຖ້າເບິ່ງ ເຮົາຍັງບໍ່ລືມເດ້ ເຮົາລ້ານໜຶ່ງ. ໂອ້ຍ ອັນນັ້ນແຕ່ງວດກ່ອນ ງວດນີ້ເດ້ ງວດນີ້ບໍ່ກ່ຽວນະຈ໊ະ. ບໍ່ຈັກກັນບໍ່? ໂອ້ ງວດນີ້ ປ່ຽນໃຈນະຈ໊ະ. ງວດນີ້ປ່ຽນໃຈ ໄມ່ໃຫ້ຄ່ະ ແລະກັບຊ່ຳໜຶ່ງ ຊັ້ນຊິບໍ່ນຳຄົນ. ເອີຍ ຊິຍິງ. ອໍ ສະຫຼຸບງວດນີ້ແຫຼະຊິຍິງ. ຍິງໂລດ ບໍ່ຕ້ອງເວົ້າ ໃຜເອີ້ນກໍບໍ່ຕ້ອງຂາດເດີ. ຢ່າ ເອົາ ຖືກ ຂໍໃຫ້ຖືກຊະນະ ໄດ້ບໍ່ໄດ້ກໍ ໃຫ້ລວຍສັກທີແດ່ບໍ? ເຮັດແນວໃດຂຶ້ນບາດນີ້? ເຈົ້າຊິຂັງໃສນີ້? ສະ ຂັງເບິດໜອງບໍ? ໂອ້ຍ ຂັງໜອງຫຼືຂັງຕູບ? ຂັງຕູບ. ອໍ ມັນຮ້ອນ ບໍ່ມີໝ່ອງເຮັດເຂົ້າ. ມັນແດດ ຮ້ອນ ຢ່າສ້າງອົດ. ເຮັດໂລດ ເຮົາຊິມາເຮັດກັບເຂົ້າຢູ່ພີ້ດອກ. ຊື້ມາແຕ່ໄທພຸ້ນນີ້. ຊື້ໃນບ້ານຈຸ້ມນີ້. ອໍ ມັນບໍ່ມີໂຕໜາ ຖາມຫາມັນບໍ່ມີໂຕໜາ. ປົກກະຕິມັນສອງຊັ້ນບໍ່ແມ່ນບໍ່ນີ້? ເອີ ປົກກະຕິມັນກໍຕ້ອງຍາວ ອັນນີ້ລາຄາມັນກໍສູງ ແຕ່ວ່າອັນນີ້ມັນມີແຕ່ໄຊດຽວ ບ້ານເຮົາ ນີ້ມັນ 50 ມັນບໍ່ໄດ້ ຄືຄວາມໜາຂອງມັນນະ ມັນບໍ່ໄດ້ອັນ 80 ນັ້ນເດ້ເຮີ້ຍ. ອໍ ໄດ້ແຕ່ 50. ອໍ ລາຄາພັດຖືກ. ວ່າຢູ່ໃຜມາແບກມ້ວນກາຍເຮືອນຂ້ອຍ ແນມຫັນຫຼັງມາ ແບກມ້ວນໂຄໂລເຄເລຢູ່ ໃຜວ່າແນມມັນກໍຄັກ ຄັນເວົ້າເອື້ອ ໂອ້ຍ ກໍແລ້ວ ເຈົ້າຊິຫັນມາເບິ່ງກໍບໍ່ຫັນ. ຂ້ອຍກໍຊິງ ຂ້ອຍກໍພ້າວ ຢ່າງດຽວ. ມາເດີພີ່ນ້ອງ ມື້ນີ້ກິນປີກເປັດເດີ. ອໍ ກິນປີກເປັດ ຍ່າງປີກເປັດ ຍ່າງລູກຊີ້ນ ມາເດີ ເທີກໍມາ ວ່າຊິບອກສາວວັນ ສາວວັນເພິ່ນມາເປີດຮ້ານແລ້ວ ແຕ່ຊິມີແຕ່ສອງສາມໜໍ່ນີ້ແຫຼະພີ່ນ້ອງກິນ. ໃຄຢູ່ສອງສາມໜໍ່ ຄະແນນຢ່າໜໍ່ດຽວ. ອ້າວ ເລີຍຈັ່ງວ່າໜໍ່ດຽວ. ໂຕບໍ່ຈັກໜໍ່ດຽວບໍ່? ອີຫຍັງໜໍ່ດຽວ? ໂອ້ ແລ້ວມັນລາກໍມີໜໍ່ຢູ່ ແລ້ວລາເຊາະນະ ແໜງອັນນັ້ນ. ເອົາແໜງໜໍ່ໄມ້ນີ້ ບໍ່ ອັນແໜງຕະປູດມັນເນາະ ຂອງລາວນັ້ນ. ບໍ່ແມ່ນແໜງເນາະ ຂອງເພິ່ນນະ ຕະປູດມັນ. ເອີ ຕະປູດມັນ. ໂອ້ ກຳລັງປີ້ງລູກຊີ້ນຢູ່ພີ່ນ້ອງ. ສອງເຖົ້າເພິ່ນມາເປັນເຊຟເລີຍເນາະ. ໂອ້ ດີໆ ມື້ນີ້ ລາດຕະເວນ ລາບປາກຊ່າງອີກແລ້ວ ລາບປາກເຮົາອີກແລ້ວພີ່ນ້ອງ. ຍ່າງລູກຊີ້ນກັບຍ່າງປີກເປັດ ເບິ່ງແດ່ກະໃໝ່ໆ. ມັນບໍ່ໄດ້ ອັນນີ້ມັນຕິດ. ລູກຊີ້ນມັນສຳລັບມື້ ຮ້ອນໆ. ສະຫຼຸບກໍຄືເພິ່ນບໍ່ມີຮົ່ມພີ່ນ້ອງ ບໍ່ມີຮົ່ມເຮັດກິນຫັ້ນລະ ກາງເວັນມັນແດດ. ແດດ ເພາະວ່າ ຖ້າເປັນຈັ່ງຊີ້ນະ ຊື້ຕົ້ນ 33 ມາລົງໂລດ. ບ້າ ເປັນຈັ່ງຊີ້ ເຈົ້າຊື້ເສົາແລ້ວມາຕັ້ງລົງນີ້ ເຮັດບ່ອນເຮືອນຄົວຊະ. ໂອ້ ເຮັດເຮືອນຄົວອີກແລ້ວ ສະພາບລະວ່າເຮືອນລາວກໍຍັງບໍ່ທັນແລ້ວຢູ່. ເອົາປາກສັກສິດ ເຮົາວ່າ ເນາະ. ກໍຈົ່ມ ມື້ກີ້ນີ້ຈົ່ມຢູ່ໃນຝາສະແລັມ ກໍໄດ້ຝາສະແລັມເຮີ້ຍ ບັດນີ້ກໍຈົ່ມເອົາເຮືອນຄົວ. ເຮີ້ຍ ເຮັດເຮືອນຄົວນັ້ນ ເຮັດເອົາໝ່ອງໃດ ເຮັດເອົາວາງນີ້ບໍ່? ອັນນີ້ເດ້ ຍາວ ມັນຢືນນີ້ບໍ່? ເນາະ ນີ້ວາງນີ້ ເອົາສ່ຳພໍດີແຈເຊິ່ງກັບຕູບນີ້. ໄດ້ຈັ່ງໃດລະ ຕົ້ນໄມ້ນັ່ງເຕັມຢູ່. ບໍ່ ເຮົາກໍເຮັດແຕ່ເສົາມາເດ້ ຊື້ແຕ່ເສົາກັບສັງກະສີນະ ເສົາເຫຼັກມາສອງເສົານີ້. ນາງເພິ່ນປູກຕົ້ນໄມ້ເຕັມຢູ່ເດ້ຕິ. ໂອ້ຍ ເຮົາໃສ່ເສົາແຕ່ສອງເສົາເຮີ້ຍ. ເອົາຍາວສ່ຳໃດຈ້າ? ເສົາໜ້າສອງເສົານີ້ ແລ້ວກໍເສົາຫຼັງພໍ. ເອີ ເອົາສ່ຳນັ້ນແຫຼະ ມັນຍືດ. ເຮັດ ສູ້ໆ ເທີ ຜົມຈະໃຫ້ກຳລັງໃຈ. ໂອ້ຍ. ຕັດເບິດບໍ່? ຊ່າງຈົ່ມຮ້ອນແດດ ບໍ່ມີບ່ອນເຮັດກິນກໍເຮັດໃຫ້ຊ່າງ ພີ່ນ້ອງ ບໍ່ຕ້ອງຫ່ວງເລື່ອງການດູແລ ດູແລດີແນ່ນອນ. ມັນຊິຕົງກັນບໍ່ ບໍ່ອຽງບໍ່? ໂອ້ຍ ເຈົ້າກໍຢ່າໃຫ້ມັນອຽງຢູ່ເນາະ ເຈົ້າກໍຕົງກັນນັ້ນແຫຼະ ເຈົ້າກໍຊິຕົງ ເອີ ເຈົ້າກໍແນ່ເບິ່ງມັນດີ ແລ້ວກໍຈັບມາ ແລ້ວກໍປາດອ້ວນໂລດ ພວກນັ້ນເຈົ້າບໍ່ໄດ້ມີກັນໄກ. ນັ້ນລະ. ອັນເດ ມັນຊິບໍ່ຕົກເນາະ. ເອີ ມັນບໍ່ລ້ຽວຊ້າຍຄືນັ້ນດອກ. ເອົາອີກບໍ່ ພື້ນໜຶ່ງ ນີ້ເອົາຕົວນີ້ໄປ. ສີໜາໆ ເນາະ. ຢາກໃຫ້ມັນໜາໆ ຫັ້ນນະ ມັນບໍ່ມີນະ. ເອີ ມີແຕ່ປູອັນທົບກັນຫັ້ນແຫຼະ ປູໃສ່ຈັກສອງຊັ້ນ ສາມຊັ້ນ. ພໍດີປານາງບໍ່ຮ້ອນນຳ. ວ້າວ ບໍ່ ຊິກາງໃຫ້ປາພ້ອມບໍ່? ປ່ອຍປາໃສ່ຊາຍດ່ຽວມື້ຄືນນີ້ ມື້ວານນີ້ເຮີ້ຍ. ເອີ ນາງອອກມາອີກ ອ້ອໆ ອ້ອໆ ເຂົາຈະເຂົ້າວ່າລະສູ ດຽວ ມື້ວານນີ້ຕີລັງກາ ບໍ່ແມ່ນຊິໂບທັອກຍ້ອຍລົງມາຮູດັງນະ. ເຫັນໃນຄລິບເພິ່ນຕີລັງກາລົງໄປປ່ອຍປາ ຫົວກັນຢູ່ພີ່ນ້ອງ ເປັນຕາຫົວອີ່ຫຼີເດ້. ພໍໄດ້ຫົວນຳແຕ່ອຳມາລາແຫຼະ ແຕ່ລະມື້ກໍໄດ້. ເຮັດ ນາງບໍ່ຍອມຮັບໃດ໋ ວ່ານາງບໍ່ມີລູກມີຜົວ. ບໍ່ຍອມຮັບບໍ່? ບໍ່. ໂອ້ຍ ຄົນອີ່ຫຍັງຈັ່ງວ່າບໍ່ຍອມຮັບ. ມາເຮັດຊອຍ. ຊິໄປຍອມຮັບຈັ່ງໃດເນາະ? ຄັນຊິເວົ້າໄປກ່ອນ ມັນຟັງບໍ່ຄືເດ້ ເຂົາຍັງບໍ່ທັນໄດ້ເວົ້າວ່າເປັນເມຍເຮີ້ຍ. ເອີ. ເບິດແລ້ວ ເບິດເກາະແລ້ວ. ຍັງຢູ່ ບາດນີ້ກໍເອົາໄປຫາອ້ອມຕົ້ນໄມ້ໄວ້. ອໍ. ບໍ່ໄດ້ປາຊັ້ນກາຍ. ໂອ້ ຍັງຊິມຸງໃຫ້ປາຢູ່ບາດນີ້. ນ້ຳບັກເລິກນີ້ຍັງຊິມຸງ ມັນບໍ່ຮ້ອນດອກນ້ຳ. ເບິ່ງປາເພິ່ນພີ່ນ້ອງເອີຍ ມັນຂຶ້ນມາ ມັນຂຶ້ນມາຫາຍໃຈເດ້. ເຂົາເອົາໃນຜັກ ເອົາໃນຕົບນີ້ ມັນມີອອກຊິເຈນຫຼາຍ ຄັນແມ່ນໄດ້ຜັກຕົບຫຼາຍໆ. ເບິ່ງທີມງານຊ່າງອຳມາລາ ມາຮອດຂັ້ນໃດແລ້ວເນາະ. ໂອ້ ມື້ວານນີ້ມາຫາຂຶ້ນໂຄງທາງກາງແລ້ວ ທາງຂ້າງແລ້ວ ມື້ນີ້ມາຂ້າງນີ້ຊິແລ້ວເດ້ພີ່ນ້ອງ. ເຂົາເຈົ້າຂຶ້ນໂຄງ ເຫຼືອແຕ່ໃສ່ຂາວ ເຂົາເຈົ້າມາຂຶ້ນໂຄງໂຕນີ້ທາງກາງ ແລ້ວກໍຊິໃສ່ຂາວເນາະ. ຄັນໃສ່ຂາວແລ້ວ ແລ້ວກໍເຂົາເຈົ້າຊິໄປເອົາທາງໜ້າເດ້ບາດນີ້. ມື້ແລງໜ້າຊິໄດ້ໄປເຮັດຢູ່ທາງໜ້າຄືວ່າເນາະ. ໄວໄດ້ຊ່າງຮ້ອນແດດ. ບ່າວປຸຮ້ອນແດດ ບໍ່ໄຫວ ໄປຊື້ນ້ຳ. ບ່າວປຸຄົນຫຼໍ່ ໄປຊື້ນ້ຳມາແຫຼະ. ຖ້າເບິ່ງທາງໜ້າເດີພີ່ນ້ອງ ທາງຫຼັງນະມັນເປັນໂຄ້ງຢູ່ເດ້ ເຫັນເດ້ ມັນຊິສະໂລບລົງໄປແນວນັ້ນເນາະ. ແຕ່ວ່າຖ້າເບິ່ງທາງໜ້າມື້ແລງເນາະ ໜ້າຊິແລ້ວ ມື້ແລງເຂົາເຈົ້າໜ້າຊິເຮັດທາງໜ້າແລ້ວ. ມື້ໜ້າມື້ຮືກໍໜ້າຊິໄດ້ຂຶ້ນໂຄງຍົກ ໄດ້ໂຄງແລ້ວ ແລ້ວກໍມຸງຫຼັງຄາວ່າຊັ້ນຊະ ສັງກະສີ. ເພິ່ນຊື້ເສົາອັນມາເຮັດແທ້ງນ້ຳ ສົງໄສພີ່ນ້ອງ ເສົາແທ້ງນ້ຳເນາະ. ໂອ້ ມີບານປະຕູຫ້ອງນ້ຳບໍ່ນີ້? ບານປະຕູຫ້ອງນ້ຳເພິ່ນໄດ໋ນີ້ພີ່ນ້ອງ. ນີ້ຄືບານປະຕູຫ້ອງນ້ຳ ມີແຫງມາລາກັບເຫຼັກ. ອັນນີ້ເພິ່ນຈະມາເຮັດຄານ. ໂອ້ ເສົາແທ້ງນ້ຳກໍໃຫຍ່ຄັກເນາະ. ເສົາແທ້ງນ້ຳບໍ່ນີ້? ໂອ້ ສ່ຳເສົາເຮືອນເລີຍແມ່ນບໍ່ນີ້? ຂ້າງບົນເປັນແທ້ງນ້ຳ ຂ້າງລ່າງ ອໍ ຊ່າງທະ ຊ່າງນູນວ່າເອົາເສົາໃຫຍ່ສ່ຳກັບເຮືອນເລີຍລະ ຢ້ານນັ່ງຂີ້ຢູ່ດີໆແຫຼະ ຫຍັງເກາະ ແທ້ງນ້ຳຫຼົ່ນທັບຫົວ. ພາກັນພັກທ່ຽງແລ້ວ ພັກແດດບໍ? ຫື? ເອົາມື້ລະຄາວສອງຄາວ ມື້ລະຄາວ ພໍໄດ້ທ່ຽວມາກິນເຂົ້າທ່ຽງເອົາ. ອໍ ເດ້ ເຂົາກຳລັງຖອດລູກຊີ້ນ ປະຢັດອັນເຂົ້າຢູ່ເຮືອນເອົາ. ອໍ ຄັນມັນແລ້ວໄວແຫຼະ ມັນຊິ ມັນຊິນານ ມັນຊິໄດ້ກິນເຂົ້າຢູ່ເຮືອນແນ່ນອນແລ້ວເນາະ. ເປືອກເຂົ້າຢູ່ເຮືອນ ເອົາແບບໃຫ້ມັນແລ້ວພໍດີກັບສົງການບໍ? ແຕ່ວ່ານ້ຳມັນລົດນະ ມັນຈະແພງຄູ່ມື້ ຢ່າມັນ ເຈົ້າຊິດຸທ່ຽວຢູ່ບໍ່? ເອົາ ຢ້ານເຈົ້າບໍ່ໄຫວນຳຄ່ານ້ຳມັນນີ້. ລິດລະ 100 ກໍໄດ້ຊື້ເທື່ອ ລິດລະ 70 ບາດແລ້ວ ລິດລະ 70 ບາດແລ້ວ ຕາໜ່າຍເນາະ. 2 ລິດ 140. ອັນນີ້ອີ່ຫຍັງຊະນີ້? ແຕ່ລຽກມັນມາເທດາດຟ້າເດ້ ເທດາດຟ້າຕົວທາງໜ້ານີ້ ດາດຟ້າຫ້ອງນ້ຳ. ອໍ ເພາະວ່າຫ້ອງນ້ຳຊິບໍ່ໄດ້ມຸງເດ້ ເທເອົາເລີຍ. ອໍ ເທເອົາເລີຍ ບໍ່ໄດ້ມຸງ ບໍ່ໄດ້ແທ້ງນ້ຳ ເທເອົາເລີຍ ເທທັງອັນແທ່ນພ້ອມ ເທທັງເທິງພ້ອມ. ອໍ ໃຊ້ງົບປະມານສູງເຕີບ ຫ້ອງນ້ຳ ບໍ່ສູງແນວໃດ ປູນສອບ 140 ເຄິ່ງແສນ. ຊັ້ນເທິງສຸດກໍເຮັດຫໍຊົມວິວ ຕອນເລັກໄປເຮັດຫໍຊົມວິວ ບິນເຄື່ອງມາເຄິ່ງແສນ. ຊິບຫາຍ ຊິບຫາຍການຊ່າງ. ຕິດລົບ ຖ້າປະມູນເພິ່ນ ອັນບໍ່ໄດ້ຂຶ້ນອີກນະບໍ່ ປູນ ໄອ້ອິດບລັອກນີ້ກ້ອນລະ 7 ບາດເດ້ເນາະ. ກ້ອນເທົ່າໃດບໍ່ທັນໄດ້ເບິ່ງ ກ້ອນລະ 7 ກ້ອນ 7 ຍັງກ້ອນລະ 7 ຄືເກົ່າບໍ່? ຍັງອັນຂຶ້ນບາດດຽວນະບໍ່? ປຸ ອິດບລັອກກໍຂຶ້ນກ້ອນລະ 7 ບາດນະ. ດຽວຖ້າກິນປີ້ງລູກຊີ້ນ ພໍດີມື້ນີ້ຊຸມເພິ່ນປີ້ງລູກຊີ້ນກັບທອດ ປີ້ງໄອ້ຫຍັງກໍປີກເປັດ ກິນສັດປີກ. ບໍ່ໄດ້ ໂຄວິດແທ້ລະບາດອີກແລ້ວ ໂຄວິດມາທາງອັງກິດ ໂຄວິດບາດໄດ້ບໍ່? ສະຫຼຸບມື້ແລງນີ້ຊຸມເຈົ້າໄດ້ເຮັດຢູ່ທາງໜ້າເຮືອນແລ້ວ ມື້ແລງນີ້ແລ້ວເບິດບໍ່? ໂຄງ ບໍ່ແລ້ວບໍ່ມື້ນີ້? ປະມານສາມສີ່ມື້ພຸ້ນລະ. ຂ້ອຍແນມເບິ່ງຊອກແຊກຊອກແຊກຢູ່ແຖວນີ້ ນີ້ ມັນມາຍາກໃນບ່ອນຊອກແຊກ ໃນຫຼ່ຽມໃນມຸມນີ້ ນີ້ ບ່ອນກາງເຮືອນນີ້ ມັນບໍ່ຄືໂມເດີນເນາະ ມັນຊິຍາວຈຶດຍາວຈຶດ ແລ້ວກະຊົງກຸບແບບທຳມະດາ ມັນກະຊິຈຶກຈັກຈຶກຈັກ. ຄັນແມ່ນໃສ່ກະເບື້ອງນີ້ງາມຂະໜາດໃດນີ້ພີ່ນ້ອງ ບໍ່ແມ່ນເວົ້າເດ້. ຊົງກຸບຊົງນີ້ນະ ຊົງບໍ່ຍັງມັກເລີຍ ຊົງກຸບອັນນີ້ ແລະເຮັດເປັນອັນ ຫຼັງຄາກະເບື້ອງ ບໍ່ແມ່ນຫຼັງສັງກະສີນີ້ ງາມຂະໜາດເລີຍ. ກະເບື້ອງແບບບໍ່ແມ່ນກະເບື້ອງລອນຄູ່ນະພີ່ນ້ອງ ກະເບື້ອງແບບ ເຂົາເອີ້ນກະເບື້ອງອີ່ຫຍັງພີ່ນ້ອງ ໂຕເປັນແບບເປັນແຜ່ນສີ່ຫຼ່ຽມ ສີ່ຫຼ່ຽມ ກະເບື້ອງ ກະເບື້ອງລອນນ້ອຍໆ ນ້ອຍໆນະ ຊຳມີຫຼາຍແບບຢູ່ກະເບື້ອງ ເຫັນເຂົາໃສ່ນະເນາະ ງາມເດ້. ເພາະວ່າຍັງມັກເຮືອນຊົງກຸ້ງໃສ່ກະເບື້ອງລອນຄັກໆເນາະ. ໂອເຄເນາະພີ່ນ້ອງ ຄລິບນີ້ກໍຊິຂໍເກັບພາບບັນຍາກາດສ່ຳນີ້ເດີເນາະພີ່ນ້ອງ. ຝາກເບິ່ງຄລິບ ຝາກເປັນກຳລັງໃຈ ເບິ່ງໂຄສະນາໃຫ້ແດ່ເດີເນາະ. ໄປແລ້ວ ສະບາຍດີ. ທາງເບິ່ງຄັນຊິໄດ້ອອກມາພີ່ນ້ອງ ວ່າອີ່ແມ່ລາວອອກມາສວນແລ້ວບໍ່ ບາງເທື່ອກໍເມືອເຮັດວຽກຢູ່ບ້ານເນາະ ເອົາລູກ.